କାଣା? ବଏଲ କାମିଆ। ତୁଇ ନାଚି ଜାନସି? ଜାନସି। ଇ ନାଚି ଜାନସି ବାକି ନି ନା। ଏ, ଇ ନାଚି ଜାନସି, ଇ। ନି ନାଚ ବୋଲଛୁ। ହେ, ନି ନାଚୁ କେଁ? ତୋର ନାଁ ନରେନ? ନରେନ। हेलो गाइस, देख रहे हेलो गाइस। हमारा न्यू ब्लॉग में आपका स्वागत है। କହିଦେ, କହିଦେ, ବଢ଼ିଆ ଯାଉଛୁ, ବଢ଼ିଆ ଯାଉଛୁ, କହ। नहीं जाने। गाइस। ओ कौन है बे? कौन कुकरा है? के कुकरा है रे? नूरी साले नूरी। हमारा न्यू ब्लॉग में आपका स्वागत है वाले। ନମସ୍କାର, ହେନେ ସ୍ୱାଗତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଇହାଦେ ମୁଇଁ କିଟକିଟା ନାଚେ ଆମ ମାମୁଁ ଘର ଗାଁନେ। ତ ଘରକେ ଯେତେ ଅବସ୍ଥା କରିଛି, ତାର ଟଟକନ ଘର ଟିକେ ଦେଖ। ତ ଠିକ। ପୁରା ତାଙ୍କ ଘରେ ଲୋକ୍ ନି ନା, ଅବସ୍ଥା କରିଦେଇଛି। ନେ ଶୁଏ ଖାଲି, ସେ ଆର୍ ଗୋଟେ କ୍ୱାର୍ଟର ତାର। ତ ବହି ବସ୍ତା କୁକୁରା ଗୁଡ଼ାନେ ରଖିଦେଇଛେ। ସବୁ କେତେ ଅବସ୍ଥା ଖାଲି ଦେଖୁ ତ। ସବୁ ଜିନିଷ କି ତେଲ ଟେଟ୍ ଖୋଲ ଗା। हाँ? हम तुम्हारे को एक चीज दिखाने वाले हैं, ये देखो। केचा। ଏଟା କେନେ ଦେଖ ରେ, ଯେ ଦେଖେ ଯେ। केचा देखो, हमारा भाई के केचा। ଚାବି ବାହାର କର। ଅଖମାର କେନ୍ତା କରି, କୁକୁରା କେନ୍ତା ଘରକେ ଅବସ୍ଥା କରିଦେଇଛେ, ଦେଖ ଖାଲି। ବାହାର କରିଛୁ କି ନି? କଥା ନି ମାନୁ କେଁ? ହଁ। କେଁ ଲାଗୁଛି ଆଡ଼େ? କେଁ ଆନଲି ହୋ? ଗାଇସ୍, ଟାଟା, ଭିଡିଓ ବନାତାଇ, କୁକୁରା ହଗି ଦେଇଛନ୍ତି। ହଁ ରେ, କୁକୁରା ଦେଖ। ଏଇଟା କୁକୁରା। ଏଇଟା କୁକୁରା ପୁରା ସବୁ ବର ବିଜେ, ବହି ବସ୍ତା ସବୁ ଫିକି ଦେଇଛେ। ଖଟ୍ ମନକେ ଭଙ୍ଗେ ଭଙ୍ଗା ଦେଇଛେ। ଆଇଜା। କତରୀ ପଟା ସବୁ କେଚ କେଚା ଫିକି ଦେଇଛେ। ଏଟା କାଣା ଏଟା? ଏଟା ହଉଛି ସିମେଣ୍ଟ, ଦେଖି ପାରୁଥିବେ। ସିମେଣ୍ଟ ପେନ୍ ନାଇଁ ନି ହେଇଛି କା ବେଡ଼ା। ଠିକ ତ କର ନା ଆରୁ। ये हमारा नहीं है, हमारा भैया का है ये। ଖରାପ ହେଇଗଲା ସିମେଣ୍ଟ। ଚାବି ଯେ। ଚାବି। ଦେଖମା ଆସ, ପୁରା କେନ୍ତା କୁକୁରା ହଗି ଦେଇଛେ, କେଚ କେଚା କରିଛେ। ଦେଖମା ଖାଲି ଆସ। ଦେଖ, ଦେଖ। ତ ସବୁ ଘର, ଦେଖ, ସବୁ କେଚ କେଚା, ତ କୁକୁରା ଗୁଡ଼ା ବନ୍ଧିଛେ ଏଠି ବଡ଼ ଘରକେ। ତାର ମୁହଁକେ ଟିକେ ଦେଖ। ଇଟା ସେ ଘର ମାଲିକ। ଆର୍ ପଲଙ୍କ କରି କେତେ ଅବସ୍ଥା କରିଛେ ଖାଲି ଦେଖ। ଇଟା ଫିକି ଦିଏ ସେ ଗଦି ଫଦିକେ। ଏ ଦେଖ ବମ୍। ଇଟା ବମ୍ ର। ଦେଖ ବମ୍। ଛୋଟା ପାକିଟ, ବୟା ଧମାକା। ହଁ। ଇଟା କେତେ କେଚ କେଚା କରିଛେ ଖାଲି ଦେଖ। ଧାନ ଚଉଲ ସବୁ ବିକି ବୁକା କିନା ଖେଇ ଦେଇଛେ। ଘରକେ ପୁରା ଅବସ୍ଥା। ବୋର୍ଡ ସୋର୍ଡ କେତେ ଗୋଟେ ଜାଗାନେ ଢାପଟୁ କିନି ଏଟା କା। ଇଟା ସବୁ କୁକୁରା। ଦେଖୁନ୍। ଏଟା ଗୋଟେ ଘର, କ୍ୱାର୍ଟର। ତ କିଚେନ, ରାନ୍ଧବା, ସବୁ ରାନ୍ଧବା ଘର। ଖେଲବି। ହେଁ? କାଁ କରବୁ? ହେଁ? କାଣା ଖେଲବୁ? ହାଁ? କାଣା ଖେଲବୁ? ହାଁ? କାଣା ଖେଲବୁ? ହାଁ? କାଣା ଖେଲିବି ବୋଲୁଥିଲେ? ଇଟା ଡାଲ, ଭାଇ, ଡାଲ, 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 ମାଛ ଝାଲ। ତୋର ଏକ ଜାଲ। ଓଦେ ହଉଛେ ଦେଖୁଛୁ, ଖେଏ ନୂଆ। ଫେର୍ ସାର୍ ବେଟି ଆନ୍ ନା, ତୁଇ ବେଟି। କେଚ କେଚା ହେଇଯିବ। ଭାଇ, ଚାଲ, ତୁଇ କହିବୁ ନା, ମୁଁ ବନା ହେଇଯିବ।